ଠାକୁରାନୀ। ଆର୍ କେନକେ ଗଲୁ ଏକଲା କରି, ନାଇଁ ପାରିଲି ଜାନି ରେ, ନାଇଁ ପାରିଲି ଜାନି। ମାମୁଁ ଗୋ, ତମେ ନାଇଁ ଦେଖି ବୋଲେ ନୀଳାଞ୍ଚଳକେ ଟିକେ କୁହ ନା ଯେ ଦେଖିଛ। ଏ ବା। ହଁ? ଇଆଡ଼େ ନି ନଜର ପକା। କାଁ ହେଲା ଯେ? ଇଆଡ଼େ ଫେର୍ ସୁମନ୍ତ ଅଛେ, ନି ଜାନୁ। ହେନ୍ତା କା? ହେ ଧନ ଆରେ, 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 ମୋର ବହୁରାନୀ। ମାମୁଁ ଗୋ। ହେ ଧନ ଆରେ, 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 ମୋର ବହୁରାନୀ। ଧନ ଆରେ, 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 ମୋର ବହୁରାନୀ। କେନକେ ଗଲୁ ଏକଲା କରି, ନାଇଁ ପାରିଲି ଜାନି ରେ, ନାଇଁ ପାରିଲି ଜାନି। କେନକେ ଗଲୁ ଏକଲା କରି, ନାଇଁ ପାରିଲି ଜାନି ରେ, ନାଇଁ ପାରିଲି ଜାନି। ହେ ଧନ ଆରେ, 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 ହେ ଧନ ଆରେ, ଆରେ, ଆରେ। ନାଁ ଲଗେଇ ମିର୍ଚା ଦଗେଇ ତୋର୍ ଠାନେ ନାଇଁ ମର୍ ରେ। ନାଁ ଲଗେଇ ମିର୍ଚା ଦଗେଇ ତୋର୍ ଠାନେ ନାଇଁ ମର୍ ରେ। ମୋର୍ ଲେଖେନ୍ ଢୁଲିଆ ହେଲେ ଘିନି ନେବି ତୋର୍ ପହଁରେ ଖୁସା ଟିକଲି ବସା। ଖୁସା ଜାନିଛ ବସା, ଖୁସା ଜାନି ଅନେ। ଦୋକାନରୁ ଥିଲା ଗନନି ଖାରି ଗାଁର ଜନେ। ଇ ପିଲା। ବାମନୀରୁ ଆଇଛେ ମା। ହାଁ? ବାମନିଆ। ଇଟା ରାତ ଅଧିଆଟା ଗୋ ମାମୁଁ। କିଏ? ସେ ପିଲାଟା। ଏ ମା, ହଁ? କିରଣ ଘୁଟଲା ଲେଖାନ୍ ଘୁଟି ଦେବା, ଚେପ୍ଟା ହେଇଯିବୁ। କାହିଁରେ ନାଇଁ, କଲରା ନାଇଁ କି ପିତା ନାଇଁ କି ମିଠା ନାଇଁ ସେଟା। ପିତା ନାଇଁ କି ମିଠା ନାଇଁ। ହେ ଠକାଲେ ଯେ କରି ଜାନବୁ, ରେତଲା ବେଲକେ ତ ନାଇଁ ଜାନୁ। ହଁ। ଯେତେବେଲେ ଠକାବା ହାତେ କି ନାଇଁ, ହଁ। ହେତେବେଲେ ଯାଇକରି ସନବାରି ହେବା ଯେ କେନ୍ ପ୍ରକାର ହେସି। ମାମୁଁ ଗୋ, ମୋର୍ ବୋହୂ କେନ୍ତା ଦେଖାଯାଏସି ଜାନିଛ କେଁ? ହେ ତାର୍ କଦଲ ମାଖା ସପୁରଟା ଝୁମକା ଲଗା ପଡେ, ବାଁସ ଢୋଲିଆ କୁସା କି ହେବା। ତାର୍ କଦଲ ମାଖା ସପୁରଟା ଝୁମକା ଲଗା ପଡେ, ବାଁସ ଢୋଲିଆ କୁସା କି ହେବା। ପୁରା ଗୁଲଗୁଲା ହେଇନା ଖୁଜୁଛେ ଗୋ ପିଲା ନାଇଁ ପାଇବାକେ। ହଁ। ବଲରାମ ଗଲାନ ବାହ୍ମଣିଆ ବଲରାମ। ହଁ, ହଁ। ତୋର ବୋହୂ ଯେନ ଥିଲେ ବି ନୁରି ଖୁଜିକରି ଆନବା। ଦେଖ ତ ଭାଇ, କାହିଁ ଗଲା ବୋଲୁଛ? ନାଇଁ କାନ୍ଦବୁ ରେ, ଆସୁ ପଲେଇ ଗଲା ଭଲ ନାଇଁ। ହଁ। ନା ବା। ହେ ଧନ ଆରେ, ଆରେ, ଆରେ। ମାମୁଁ ଗୋ। ମୋର୍ ବୋହୁକେ ସବୁ ତମେ ନାଇଁ ଦେଖିବ ନା? ହେନ୍ତା ହେଲେ ମୁଇଁ ଯାଉଛେଁ ଗୋ ପିଲା। ଆର୍ ମୋର୍ ବୋହୁକେ ଦେଖିଲେ ତମର୍ ନୁରୁଥିଲେ ବୋଲି କହେବ।